ຂົ້າປ່າຫາເຫັດ ກໍໄດ້ຍິນແຕ່ສຽງຫຼີດລິງເລ່ໄລ່ ພີ່ນ້ອງເອີຍ ຢູ່ໃສເຫັດບາດນີ້. ນາງ ເອີ ຫາຢູ່ເທິງຫັ້ນລະ ດຽວຍ່າງໄປຫາ ລົງມາເບິ່ງທາງໃຕ້. ເອີ.